NUG အပၢ် စူဆါစပိထၢၣ်ဖီၣ်စူဝဲ ရှါနုာ်လၢၣ်တံၢ်ယီၤ ဧရိယာပဒိၣ်နီၣ် အဲၣ်ဒိးဖဲသိဝ့ၢ်လၢ စကငါမုၢ်ဖၢနီၣ်ဂၤ ဖဲထံဖဲသိသးလၢ သုးခီၣ်စၢၣ်မွဲ ဧရိယာထံခၣ် ပဒိၣ်ဖံးဂဲၤမၤစၢၤအံၤ ဧရိယာဂၢၢ်ခိၣ်ဂဲၤခီၣ်စၢၣ် ICWA ယီၤ ကဲထီၣ်စူလၢ လါနိၣ်ဝ့ဘၢၣ် 9 ကဃိဒီးမၤလၢ နယူဒ့လံဝ့ၢ်ဖၢ စကငါမုၢ်ဖၢအီၤနီၣ် အဲၣ်ဒိးဖဲသိဝ့ၢ် NUG အပၢ် ဆၣ် လခၢၣ်ကဆၢ စူဆါဖီၣ်စူဝဲသံယီၤနီၣ်အကၠီ စူဆါဖီၣ်စူဝဲအဖိခိၣ်နၢ်ဒဲး ဧရိယာအီၤ စရၣ်အဝံၣ်စၢပူၤနံၤဂၤယီၤ လီၤစူလၢ Reuters စပြၢၣ်စမါလၢအီၤသိး ပသ့ၣ်ညါဘၣ်နီၣ်လီၤ. မွဲစကငါမုၢ်ဖၢ ဧရိယာထံယဲခငဲခၢဒူ ကၠိရှၢကၣ် ကဲခိၣ်ကဲနၢ်ပၢ်ဝ့ၢ်ဂီၤ မုၢ်ဆၣ်လၢနံၤယီၤနီၣ်ဘိ မွဲစပြၢၣ်အဂဲၢ်အကၠီယီၤဒဲး ကဂဲၤထၢၣ်ဃိလၢအမ့ၢ်လဖးနီၣ် ဘိးဘၣ်သ့ၣ်ယၤထါအဝ့ၢ်အ့ၣ်ဂီၤ အီသိးထါဝ့ၢ်ဒဲးအကၠီ လီၤသ့ၣ်ယၤထံထံဆးဆးအ့ၣ်နီၣ်အကၠီ Reuters ဒိးသ့ၣ်ယၤသိး ပသ့ၣ်ညါဘၣ်နီၣ်လီၤ. မွဲစကငါမုၢ်ဖၢ အကၢဒူၣ်ကကငါအခိၣ်တၢနီၣ်ဘိ ကကၢထၢၣ်အခၣ်ထံးသနိးဒဲး Federal အကၠီအဖျီဂၢၢ်နီၣ်ဂီၤ သုးခီၣ်စၢၣ်နီၣ် အဝဲသ့ၣ်ဖဲသိထါအီၤလၢအီၤဘၣ်နီၣ် လၢသ့ၣ်ညါဘၣ်ဒဲးနီၣ်လီၤ. ဧရိယာထံခၣ်ယီၤ အီၤလၢခၢၣ်ပယၣ်ထံခၣ်မုၢ်နိ ကလၢဒၢးသန့ဒဲး စဲးအယဲလဲၣ်သိးဖၢသး စကိးတၢ်ဂၤ အမဲရကၤထီၣ်အခွါ 400 ဘျဲၣ် ဘၣ်လၢထါဝ့ၢ် ကျိၣ်စ့သိး အဂုၤအဂၤလဲၣ်သိးဖၢသး စကိးတၢ်ဂၤမွဲ အမဲရကၤထီၣ်အခွါ 253 ဝ့ၢ်ဒဲးဂီၤ ကျိၣ်စ့မၤဒိးအီၣ်ထၢၣ် စမါခဲဂၤနီၣ်အဂဲၢ် ပသ့ၣ်ညါဘၣ်နီၣ်လီၤ. 2021 နံၣ် သုးခီၣ်စၢၣ်မၤန့ၢ်စီၤမၤလၢခဲ ထံခၣ်ထၢဝဲယၤ ပထူၣ်တွၢ်သိး ကဲဝ့ၢ်ဖီၣ်စူဝဲဂီၤ မုၢ်ဆၣ်နံၤယီၤနီၣ် သုးခီၣ်စၢၣ်နီၣ် ဖီၣ်စူဝဲစူဆါပူၤအဖုၣ်သံအီၤ ဘၣ်ဖံးအ့ၣ်လၢဝဲဂဲၤအၣ်လၢ်တၢ် ဧရိယာနီၣ် စလၢစၢၣ်အဲၣ်ဒိးဖဲသိးစပိထၢၣ်အဖုၣ်ဂီၤလၢ ထံခၣ်အစၢၣ်စကငါမုၢ်ဖၢနီၣ်တၢ် သုးခီၣ်စၢၣ်သိး အဝ့ၢ်စကၣ်စဂဲၤကကဲအါနၢ်အကၠီ အဃါစၢဖုၣ်သံလီၤဝ့ၢ်သိး ပသ့ၣ်ညါဘၣ်နီၣ်လီၤ.